ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଚାଲୁନ୍। ଦେଖୁନ୍, ଆମେ ଆସିଛନ୍, ମୋର୍ ଦିଦି, ମାଞ୍ଜିଗାଁ। ଏଟା ଆମର୍ ବାବୁ। ଶୋଇ ପଡ଼ିছে। ଶୋଇ ପଡ଼ିছে ବାବୁ। ଟୁନି ତାର୍ ସେ ଧୋଇଦେମା, ଧୋଇଦେମା। 12 ବାଜେ। ଆଚ୍ଛା, ଠିକ୍ ଅଛେ, ହେଲେ ମୁଇଁ, ଆମେ ବାହାରମୁ କେନେ ହେଲମେଟଟା। ପେଟ ତ ହୁତି ଦେଲା ତ, କାଇଁ ରଖିବ? ଆ ଦେଖ। ଇଆଡ଼େ, ଇଆଡ଼େ, ଇଆଡ଼େ। କିଏ? ନିୟମ ଖାଲି ମାନୁଛନ୍ ନା। ନିୟମ ମାନୁଛନ୍ ଖାଲି ଆଉ। ଖାଲି ଖାଲି ଯାଇଛନ୍ ନା। ବୁଝିଲ? ବାବୁକୁ ଭଲସେ। ମାନେ ବାହାରିଲେନ, ରାଉରକେଲା ଯିବାର ଅଛେ, ଜଲ୍ଦି ବାହାରୁଛନ୍ ସେଇ ଲାଗି। ବାଏ ବାଏ। ଟାଟା, ଟାଟା। ଟାଟା କରିଦେ। ଦେଖ, ହସୁଛେ। ବାଏ। ହୋଲି କେନ୍ତା ଭଲ୍ ମାନଲ ନା? ଟୁକୁ ତାର ମୋବାଇଲ ଦେଖୁଛେ, ଟୁକୁ ଖେଲୁଛେ। ନା ଟୁକୁ? ଆନ୍। କାଣା ଏଟା? ବାଇଗଣ କାଇଁ? ବାଇଗଣ କେନ୍ଟା? ବାଇଗଣ କେନ୍ଟା? ବାଇଗଣ କେନ୍ଟା? ଏଇଟା ଏଠି ରଖ, ଏଠି ରଖ, ବାଇଗଣ ବିଲାତି ରଖ, ରଖ। ଏଟା ବାଇଗଣ ହେ, ହେଲା, ଏଟା ବିଲାତି, ବୁଝିଲୁ ନା? 3 ବାଜିଗଲାନ, 3 ବାଜେ ଆମର ଖିଆପିଆ ସରଲା, ଖାଇ ଦେଇଥିଲିନ, ତାପରେ ଟୁକୁକେ ଧରି ପଡ଼ଲା, ତାପରେ ତାର ମା ଖାଉଛେ, ଖାଇ ସାରଲା। ଦେଖୁନ୍, ଏଟା ବିଲାତି ଆଉ ବରି ଦେଇକିନା ଫ୍ରାଏ କରାହଉଛେ। ଏଟା ଆମର ଝାର ତରକାରୀ। ହଁ। ଡବାରେ ଖେଲୁଛେ, ପ୍ଲାଷ୍ଟିକ୍ ବାଲ୍ଟିରେ। ଟୁକୁ ଉଠେଇ ପାରୁଛୁ ଟୁକୁ? ଏ ଉଠେଇ ପାରିଦେଲା। ଆଲୁ ସିଝେଇ ଦେଇଛେ ଟୁନି। କାଁ ବନବା ଏଟା? ଆଲୁ ବରି ତରକାରୀ। ଆଲୁ ବରି ତରକାରୀ ବନା। ମସଲା କାଁ କାଁ ଦିଆହେଇଛେ? ମସଲା ଦିଆ ନି ହେଇ। ଖାଲି ହଳଦୀ। ମସଲା ଟିକେ ଦେବି। ହଳଦୀ ଦିଆ ହେଇଛେ। ହଳଦୀ, ନୁନ୍, ମିର୍ଚା ଦେଇକିନା ଫ୍ରାଏ କରିଦେଇଛେ। ବରିକେ ଫ୍ରାଏ କରିକିରି ମିର୍ଚା ଦେଇଦେଲି। ତେଲ୍ ଦେଇକି ମିର୍ଚା ଦେଲି, ତାପରେ ବିଲାତି ଦେଇଦେଲି, ବିଲାତି ଭାଜି ହେଲା, ତାପରେ ଆଲୁ ଦେଇଦେଲି, ବରି ଦେଇଦେଲି, ଆଉ ମସଲା ଦେଲି। ମ୍ୟାଗି ମସଲା। ହଁ। ହଁ। ମସଲା ଦେଇ ଦେଇଛେଁ, ଘାଣ୍ଟି ଦେମା ଟିକେ ଭଲସେ। ଭାଜି ହଉ, ତାପରେ ପାଏନ୍ ଦେବି। ଟୁକୁ, ଏଠି ରଖିଦିଅ, ବାଲ୍ଟିକେ ଏଠି ରଖ। ରଖିଦିଅ, ହଁ। ଟୁକୁ ଦେଖ, ବାଲ୍ଟି ଆଣିକି ରଖୁଛେ। କେନ୍ ରଖ ଟୁକୁ? ସାଇଡ୍ ରଖିଦିଅ। ସାଇଡ୍ ରଖିଦବ ନା? ହଁ, ଏଇ ସାଇଡ୍ ରଖିଦିଅ, ବାସ୍, ଭେରି ଗୁଡ୍। କାମ କରୁଛି। ହେଲା, ବାସ୍। କାମ କଲା ରେ। ଦେଖ, ଆଲୁ ଭଜା ହେଇ ସାରିଲା ପରେ ଏଟା ପାନି ଦେଇ ଦେଇଛେ। ଓଇ, ଓଇ, ଓଇ। ଆଚ୍ଛା, ଆଚ୍ଛା। ଆମର ଖିଆପିଆ ସରିଲା। ଆଜା, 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 ଆଜା। ବାବୁ ଦେଖ ଚେତିଛେ ଏଖେନ୍ ତକ୍ ରାତି 11। ଠିକ୍ ଅଛେ, ଭିଡିଓକେ ଆମେ ଏଇଠି ରଖୁଛେ। ଭିଡିଓ ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ ବି କରିଦେବେ। ପୁଣି ଦେଖା ହବା ନେକ୍ସଟ ଭିଡିଓରେ। ବାଏ ବାଏ, ଗୁଡ୍ ନାଇଟ୍, ଜୟ ଜଗନ୍ନାଥ, ଜୟ ମା ସମଲେଇ।